ସବୁ ଏଇଟା ଦାରୁବନ୍ଧ ଭାଇମାନେ ଆସିକରି ବସିଦେଲେ। ହାଇ ଗାଇସ୍, ମୋର ଜିଏନ୍ ଦେଶିଆ ବ୍ଲଗ୍କୁ ସ୍ୱାଗତ କରିବିଛେ। ଆଜି ଦାରୁଗଣ୍ଡା ଭିଡ଼ିଓ କିଛି ନାଇଁ, ଦାରୁଗଣ୍ଡା ଭିଡ଼ିଓ ଏକା ଚାଲିଛି। ଦଶାକ୍ରିୟା କାମ ଅଛି ଆମର ଗାଁରେ। ବୋଲେ ଦାରୁ ନାଇଁ ଗନ୍ଧଲେ ଗୋଟେ ସପ୍ତାହ ବାକି ଅଛି, ଦାରୁ ଗନ୍ଧବା ପଡ଼ୁସି ଆଜି। ହଏ। ଭାଇମନ ସାଙ୍ଗେ କୋନ୍ କୋନ୍ ବାଟେ ବର୍ଷା ଅନ୍ ମାରସି ଅଛି, ଆମର ବାଟେ ପୁରା ଦଶରା ମାସ ପୁରା ବନା ଦେଲା। ଖରା ଚେକଚେ ଦେଖବାସ୍, ଖରା ଚେକସି ଅଛି। ଆରେ ମୁଇଁ ଏବେ ଦାରୁଗନ୍ଧା ବାଟେ ଯିବି ଅଛି। ସବୁ ଗଲା, ଏବେ ମୁଇଁ ଖାଲି ଲେଟ୍ ନେ ଏକା ଯିବାଟା, କନିଚି କାମ ନେ ଏକା। ଏବେ ଯିବି, ଗଲେ ଖାଇ ବଲବା ପିଲାମନ। କାମ ଟିକେ କରିଥିଲି ତ ଘରେ। ହଁ, ଆସେ। ଅସ ମାରିଥିଲି, ଏଟାର ଲାଗି ଏବେ ଆମର ମାମୁଁ ଗୋଟେ ଆଇଛେ, ତାର ସାଙ୍ଗେ ଯିବୁ। ଏକଲା ଯିବାଟା ଟିକେ ଲାଜ ଲାଗୁଥିଲେ। ଏବେ ଯାଉ ଯାଉ ଆମର ମିସ୍ତ୍ରୀ ଭାଇମନ ଦେଖା ହେଲା, ଏଲେ ଟିକେ କଥାବାର୍ତ୍ତା ହେବୁଛେ। ଦେଖ ବାସ୍, କେତେ ଛୋଟ ବୟସ ନେ ମିସ୍ତ୍ରୀ କାମ କରବା ଭାଇମନ। ପରିସ୍ଥିତି କେଟଲେ କାମ କରବାକ୍ ପଡ଼ସି, ଆର୍ ଇ ଜନ୍ ବାଟେ ଯିବା କାମ କରବାକ୍ ପଡ଼ସି। ଏବେ ଯିବୁ। ଏଟା ଆମର ଲେବର ମାମା। ଜୁହାର ହୋ, ସତରା। ଜୁହାର, ଜୁହାର। ଯିବୁ। ଏବେ ଗଲେ ଏକା। ମାମା ଚାଲଲା ଅଛି ଚମ୍ ଚମ୍। ସବୁ ଏଇଟା ଦାରୁବନ୍ଧ ଭାଇମାନେ ଆସିକରି ବସିଦେଲେ। ଏବେ ନାଇଁ ଚାଲଲା ଅଛି ଦାରୁ ଗନ୍ଧବାଟା। ମେସିନ୍ ଆଣବୁ ବୋଲବା କି ଗନ୍ଧବୁ ବୋଲବା, ଏଟା କନଫର୍ମ ଜଣା ନାଇଁ ପଡ଼ଲା ଅଛି। ଗନ୍ଧବୁ ବୋଲବା ସାଙ୍ଗା। ଏଇ? ଆଜ୍ଞା ନାଇଁ। ତୁଇ ଚେକ୍ ବିସ୍? ହଁ। ଏଟା ଆମର ଦାରୁ ଗନ୍ଧବା ହେଡ୍ ମିସ୍ତ୍ରୀ। ଚାଲଲା ଅଛି, କେନ୍ତା ଗନ୍ଧବା ଏତେ ବୋଲତେ ଉପରେ ଦଖାଇବା ଏତେ ଗୋଟେ। ଏୟାଙ୍ଗ ଅଛି ଦଖାଇବା ମାନେ ମନ। ଖାଲି ଗନ୍ଧବା ଲୋକ ନିହାତି ଗୋଟେ। ଚଗଡ଼ାବା ଲୋକ ଏକା ଅଛି। ଇ ଗଛ ନେ ଗନ୍ଧା ହେସି ଆଜି। ଦାରୁ ଗନ୍ଧବା ଡିସାଇଡ୍ କରବା ଏତେ। ହେଲେ ସିଧା ଡିସାଇଡ୍ ନା, ଚେକବା ଲୋକ ତ ନାଇଁ ଭାଇମନ। ଉପରେ ଚେକ୍ କରି ଗନ୍ଧବା ଲୋକ ଏକା ବଡ଼ ଲୋକ। ଆମେ ଖାଲି ତଲର ମାନେ ମନେ ଏକା। ଦେଖବା ସେନେ ଡିସାଇଡ୍ ଚାଲଲା ଅଛି। ଯାର ପାଲା ପରା ସବୁ ବସି ଦେଲା। ହାତ ମନ ଯୋଡ଼ି ଯୋଡ଼ି। ମାନେ ଚେକ୍ ବି ବୋଲା ନାଇଁ, ଏକଲା ଚେକବା କାଛେ ଟିକେ ରେଡି ଅଛି। ସବୁ ବିଚାର ଚାଲଲା ଅଛି। ସବୁ ଗନ୍ଧବାଟା ଏକା। ଗନ୍ଧା ଚାଲଲା ଅଛି ଭାଇ। ଦେଖ ବସ୍। ଟିପେ ଯା ତା, ଟିପେ। ଚେଗଲା ଅଛି। ଏଇ! ରା, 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 ଡର ବାନ୍ଧୁତା। ଓଇ ଦେ, ଓଇ ଦେ, ଆରବାର ଅଛି। ନାଇଁ, ନା, ସରଟା ଏଲ ଫୁନ ଏଇତି ଘସରସି। ଓ, ଏଇତି ଟାରବାର ଅଛି। କେଜି ଖାଇଲା ସେଟା ୱେର୍ ଆଏ। ୱେର୍ ନେ ଘସରସି ବୋଲତେ। ଟାରି କରି ଧରା ହେଲା ଅଛେ। ଏବେ ଆରି ଆଇଲା। ଦାରୁ ଗଛର ଲେଖା ସବୁ, ଦାରୁ ଗଛର ଲେଖା ସବୁ ହେନ୍ତା ଗୋଟେ ସାନ୍ ସାନ୍ କେନ୍ଦା ମାନକେ ଲଉତରା ଚାଲୁଛେ। ଏବେ ଟାଙ୍ଗିଆ ମାନେ ନିଶା ନିଶି ଚାଲଲା ତ ଭାଇ। ଏବେ ମିସ୍ତ୍ରୀ ଆଇଲା, ଗଛ କାଟବା ମିସ୍ତ୍ରୀ ଲାଗି। ଦେଖ, କେନ୍ତା ନିଶା ଚାଲଲା ସେ। ଇଆଁ ଅଛି ଟିକେ କ୍ୱାଲିଟି ବାଲା ମାନେ ଅଛି ଇଆଁ। ଦେଖ ବସ୍, ଇଟା ଗଛ କାଟବା ମେସିନ୍। ଇଟା ବାରନ୍ ଆଇଲା ଅଛି। ଯେତ୍କି ଟିପରଟା ମାନେ ଟିକେ ଗନ୍ଦା ଗନ୍ଦି ଟିକେ ସରଲା ବଲେ ଟିକେ କଟା ହେଇସି। ଦେଖ ବସ୍ ଭାଇମନ୍, ଆମର୍ ଗାଁନେ ଏନ୍ତି ପିଲାମନ୍ ନି ସକବାଏ। ଆରେ ଏବେ ସରିରେତା ଗନ୍ଦବାଟା, ଏକଲା ଦୁଇ ଲୋକର ଗନ୍ଦବାଟା ଦେଖ ବସ୍। ସବୁ ଅସୁବିଧା ହେଇଗଲା ଅଛି। ଟାରି ଟାରି ପାଖେ ଆର୍ ଗର ଗଡ଼ ହେଇଗଲା ଅଛି। ତାର୍ ଲାଗି ସବୁ ପିଲାମାନେ ବସି ଦେଲେ, ଟିକେ ଗନ୍ଦବାଟା ଲେଟ୍ ହେଇଛେ। ଉପରେ ଦୁଇ ଲୋକ ଅଛେ। ଘରନେ ଘସରସି ବୋଲତେ ଏଟାର ଲାଗି ଟିକେ ସତର୍କ ନେ ଗୋଟଲା ଗୋଟଲା ଟାରି ଟାରି ଉତରାବେ। ନହେଲେ ଗନ୍ଦା ଗନ୍ଦି ଟିକେ ଏବେ କରଲୁ। ଆସନା ପଟଲା ଭାଇ। ଚାଲଲା ଅଛି ବାଟେ, ଅଧା ଭାଗ ସରଲା ବେ। ଆରେ ଗନ୍ଦବାଟା ବାକି ଅଛି। ଧରଲେ। ଦେଖବା ଭାଇମନ୍, ପସନା କେନ୍ତା। ଦାରୁ ଗଦମା କାମ ଏନ୍ତି ଏକା, ପସନା ଫୁଟବାଟା ଫୁଟସି ଏକା। ବସି ରହେଲେ ତ ଫୁଟସି ଭାଇମନ୍, ଜାଣବାସ୍ ଖରା ଦିନ। ଖରା ନୁହେଁ, ବର୍ଷା ଦିନ ଅଛି, ଦଶରା ମାସ ପରା ଖରା ଚେକଲା, ଗୋଟେ ସପ୍ତାହ ହେଇଗଲା ଆମର ବାଟେ। କୋନ୍ କୋନ୍ ବାଟେ ବର୍ଷା ମାନେ ମାରୁଛେ କି ନାଇଁ କମେଣ୍ଟ କରି କୁହା। ଆମର ଖାଲି ଧାନ ମୁଠିଆ ମାନେ ସବୁ ଦୁଃଖର କଥା ହେଇଗଲା, ସବୁ ତ ମରିଗଲା। ହେଲେ ଆଗେ ବର୍ଷା ଟାଇମ୍ ନେ ରଖଲାଟା ମାନେ ସବୁ ହେଲା ଅଛି। ହଉ, ଏ କଥା ନାଇଁ। ଏବେ ଦାରୁ ଗନ୍ଧବାଟା ଦେଖ, ଏ ବାଟେ ସବୁ ଡର ମନକେ ଡରଲା। ହଉ। ମେସିନ୍ ଚାଲଲା ଥେ ଭାଇମନ୍, ଦେଖ ବାସ୍, ଏ ବାଟେ ୱେୟାର ଅଛି, ୱେୟାର କେ ବି ଆନ୍ ଘିଚଲା। ଅନ୍ଧାରିଆ ଦିଶି ଅଛି। ପେସ୍, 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 ପେସ୍ କରା। ଟିକେ ସସ୍ ଲାଗଲା। ପାଣି ପିଆ ପିଇ ଟିକେ କରିଦେବୁ ଆରୁ ବାହାରି ଯିବୁ। ଦାରୁ ଗନ୍ଧବାଟା ନାଇଁ ସରଲା। ନଲକୁଆଁ ଆଇଲୁ ଯେ ପାଣି ପିଇବୁ। ଶୋଷ ଲାଗଲା ଭାଇମନ, ବୋଲେ ସକାଲୁ 8ଟା ବେଲେ ଆସିକିରି ଏବେ ଘଣ୍ଟେ ହେଇଗଲା, ହେଲେ ନାଇଁ ସରଲା କି ନାଇଁ। ବେଶୀ ଅସୁବିଧା ଘର ଭିତରେ ଗନ୍ଧବାଟା। ମେସିନ୍ ଆଇଲା ସେ ଗନ୍ଧବା କାଜେ। ଗନ୍ଧା ଗନ୍ଧି କରି ଏବେ ଘରେ ଯିବୁ, ଘର ଲଗି ଆରି ଟିକେ ଗନ୍ଧବୁ। ଆଉ ପାଣି ପୁଣି ଟିକେ ପିଆ ପିଇ କରବୁ ଆରି। ଦେଖବା ଭାଇମନ, ପୁରା କଲା କଲା ଉଲ୍ଟି ଗଲା ସେ ପହନା, ଭୟଙ୍କର ପହନା। ପାଣି ଟିକେ ପିଇବୁ। ପିଇବୁ ବୋଇଲେ ଆରି ଭିଡ଼ିଓ ଲଗେ ଆଇବୁ। ଗଧା ଗଧି ଟିକେ କରବୁ। ଚାଲୁ ଏବେ ଗ୍ୟାଙ୍ଗ ପାର୍ଟି ସବୁ ହେଲା। ଯିବୁ ଏବେ ପାଣି ଗାଧି କରି, ଖାନା ପିନା କରି ଆରି ସବୁ ଗନ୍ଧବା ଏତ ଗଲେ ଗନ୍ଧବୁ। ହ୍ୟାଲୋ ଭାଇମନ, ଏଇ ବନ୍ଧେ ଆମର ଗାଧବାଟା। ଗାଧବା ଏତେ ଆମେ ଟୁଆଲ ନାଇଁ ଦେରୁ କି ନାଇଁ, ତାର ଲାଗି ଗାଧା ଗାଧି ନାଇଁ କରବୁ। ବସ୍, ବ୍ୟାକ୍ କ୍ୟାମେରା ଦେଖାଇବି ତୁମକୁ। ହଁ, ଗାଧା ଗାଧି ସାରିବୁ। ଗାଧା ଗାଧି ସରିଲେ ଏବେ ଘରେ ଯିବୁ। ଖାନା ପିନା ସରଲା ଭାଇ। କାଟା ଲାଗି ବୋଲେ ଏତ୍କି ଟାଇମ୍ ଆସବା ବେଲେ ଦେଖାଇ ନାଇଁ ପାରଲି, ମୋବାଇଲ ଟିକେ ଚାର୍ଜ ନାଇଁ ରହେଲା। ଏବେ ଆରି ଦାରୁ ଗନ୍ଧବା ଅଛେ, ଏବେ ଫୋନ୍ କରଲା ଏତେ ଏଙ୍ଗା ମୁଇଁ ଯିବି ଏବେ ଦାରୁ ଗନ୍ଧବା ଟିକେ ଦେଖାଇବି। ଦାରୁ ଗନ୍ଧବାଟା ସରଲା ବୋଲେ ଆରି ଘରେ ଆଇବି। ଆଉ ଯିବି ଏବେ ଦାରୁ ଗନ୍ଧବା ପଟେ, ଆଇଲେ ଗଲେ ଏକା ଦେଖାଇବି ତୁମକେ। ପହଞ୍ଚିଲୁ ଭାଇ, ଏବେ ଗନ୍ଧା ଗନ୍ଧି ଚାଲଲା ଅଛି, ପିଲାମାନେ ତ ନାଇଁ ଆସବାର। କେନେ କେନେ ପଲାଇଲା, ହଉ ଗନ୍ଧି ସାରବୁ ତା। ଭାଇ, ଏବେ ଘରେ ଆଇଲୁ। ହଁ, ଏବେ ଚାଟିଗୁଡ଼ା ଯିବା ଏଥର ଭାଇ। ଭିଡ଼ିଓ ଭଲ ଲାଗଲେ ଲାଇକ୍ କରା, ସେୟାର କରା, କମେଣ୍ଟ କରା ଭାଇ। କେନ୍ତା ଅଛେ ହେଲେ ସବସ୍କ୍ରାଇବ୍ ବି କରା ଆରି। ହଁ, ଲାଇକ୍ କରିଦେ ବୋଲ, ଲାଇକ୍ କରିଦିଆ ବୋଲ, ଲାଇକ୍ କରିଦିଆ ବୋଲ, ଲାଇକ୍ କରିଦିଆ ବୋଲ। ରଖଲୁ ଭାଇ ଏତ୍କି।